እት ረዪም ወቀሮብ ንግአኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምዕል ግርበት ሰነት 2017 ለዳለ አክባር እንቀድምልኩም። ከሰልፍ ለዐባይ ርእሱ። ረኢስ ኢሳያስ አፈወርቂ መናሰበት ሰነት ሐዳስ ልእከት ሓለፈ። አንፋር ውዛረት ካርጅየት እስክ አካናት ዐማር ወታሪክ በጽሐው። እት አቅሊም ምግብ ኬርተ ለሰመ መርከዝ ፋግዖት ደሐረ። እብ መናሰበት ሰነት ሐዳስ ዲብ ኬንያ ለጀረ ሐዋድስ 36 ነፈር ሞተው። ሕኩመት ብራዚል መስኩበት ሰነት ሐዳስ እግል ተአድምን አምን ብዙሐት ፈረረት። ሸረከት ጋዝ ጠቢዐት ሩስያ ዲብ መጽእ ሰነት ተስዲራ እስክ ኦሮባ እግል ትወቀል ክምሰልቱ ሸርሐት። ሰነት 2018 ሰነት ኬር ወበርከት ሊዳያና ዲእምብል እግል ዮም እግል ግርበት ሰነት 2017 ዶል ለህለ አክባር ነነብት። ረኢስ ኢሳያስ አፈወርቂ መናሰበት ሰነት ሐዳስ 2018 እግል ኩሉ ሸዕብ ኤረትርያ እት ቀበት ዐድ ወካርጅ ዲብ አድምኖ ስያደት ወጠን ወበራምጅ ዐማር ፍሩራም እግል ለህለው ቅዋት ድፋዕ ክምስሌመ ፈተች ወመሳኒት ኤረትርያ ንየቱ ሰኔ ሸርሐ። ረኢስ ኢሳያስ ዲብ ልእከቱ ሸዕብ ኤረትርያ እግል ኩሉ ዋይዲባት እብ ሰባተቱ ወመዳፍዐቱ እንዴ ተዐደዩ፣ እት አፌት ሙስተቅበል ባሪህ ምን በጽሐ አሰናይ እት ልብል ሰነት ሐዳስ ሰነት ኬር እግል ትግባእ ተምነ። ሲያብ 200 ለገብኦ አንፋር ውዛረት ካርጅየት እብ መናሰበት ሰነት ሐዳስ ምን ዮም 21 እስክ 29 ዲሰምበር ዲብ አቃሊም ግብለታይ ወቅብለታይ በሐር ቀያሕ ወጋሽ በርከ ለልትረከብ አካነት ዐማር ወታሪክ እግል ልርአው ዝያረት ሰጀለው። ለዝያረት ገሐቴላይ፣ ባጼዕ፣ ገልዓሎ፣ ዕዲ፣ ዐሰብ፣ ረሐይታ፣ አፍዐበት፣ ናቅፋ፣ ሳዋ፣ ከርከበት፣ ሀይኮታ፣ እም ሐጀር፣ ስነይ ወእተ ከጥ ለልትረከብ በራምጅ ዐማር ለሸምል ተ ለዐለት። ለሰፈር ለልትረከቦ ዲቦም 95 ምን ምእት ሸባባት ላቶም ቤጽሐት ረሐይታ ዲበ በጽሐው ዲብ ወክድ እብ ሱልጣን ዐብደልቃድር ዳውድ እንዴ ተለው እተ ለልትረከብ ታሪክ ወአካናት አሳር ረአው። እተ መናሰበት ሱልጣን ዐብደልቃድር ለድዋራት እምበላ ሓፍዙ ለሀላ ርዝቅ አሳር ወዓዳት ዛይደት አህምየት እስትራትጅየት ክምሰል ቡ ዲብ ሸሬሕ ሸባባት ዓዳቶም ወሰዋልፎም እቱ እግል ለሓፍዞ ለገብእ መትነዛም ዓዳት ሸባባት ዝያድ መትሐሳር ክምሰል ልትሀየብ ሸርሐ። እት ውዛረት ካርጅየት ሙዲር ዓም ቅስም ብሑስ ወሕፍዝ ሰፊር ዒሳ አሕመድ ዲብ አስመዐያ ከሊመት፣ ሀደፍ ናይለ ዝያረት ደማነት ነብረ እግል አከዶት ወመናበረት መዋጥኒን እግል ትስኔ ልሰርገል ለሀላ፣ እግል ድዋራት ረዪም አውለውየት ለለህይብ በራምጃት ዐማር ኖሶም እንዴ ሐድረው ወአፍሀመው እግል ወቀሎቶም ዲበ መጃል ክምሰልቱ ሐበረ። ምሽርከት ናይለ ዝያረት እግል ኢሬና ዲበ ሀበው ሐብሬ፣ ቀደም እለ እብ ድግማን ለልአሙሩ ለዐለው ታሪካይ አካናት ወመሻሬዕ ዐማር እብ ፍዕል እግል ልርአዎ ክምሰል ቀድረው ዲብ ለሐብሮ፣ እብ መቅደረት ከርስ ወጠን እብ ዓመት ሸባባቴ እብ ፍንቱይ ለልሰርገል በራምጃት ዐማር ክምሰሌሁመ እብ ዐውለመት ተእሲር እንዴ ኢገብእ ዲቡ፣ እት ረሐይተ ልተላለ ለሀለ ሐዳረት ዓዳት ለቦምቱ መትዐጃብ ሸርሐው። እት መዲነት አስመራ ድዋራት ዐዳገ ሐሙስ እብ ሐድ 9,500,000 ናቅፋ ለትበነ መርከዝ ፋግዖት ኬርታ ዲብ ዮም 30 ዲሰምበር ደሐረ። ዲብ ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ለትደሐረ መርከዝ አሳስያይ ከደማት ፋግዖት ለትወጀደ እግሉ፣ ክምስሌመ እብ ጣቀት ጸሓይ ለሸቀ አንዋር ወዕንቦባታት እቡ ለሰርጋቱ። እተ መናሰበት ሙዲር ዓም ቅስም ዐማር ብን አቅሊም ምግብ ኢንጂነር ተስፈአለም ወልደሚካኤል፣ እሊ ዲብ 7104 ምትር ሙረበዕ ለትበነ መርከዝ ፋግዖት፣ እብ ኩሉ አርካኑ ዲብ ረአስለ እግለ ድዋር ለለህይቡ ጀላል ዓይላት እግል ፋግዖት ውጡይ ክምሰል ሀለ አከደ። ሙዲረት ምዴርየት ዐዳገ ሐሙስ አሰይደ ሳሊሐ መሐመድ ዐሊ እብ ተረተ፣ እግለ ምን መንፈዐት በረ ጋብአት ለዐለት አካን ዲብ መርከዝ ፋግዖት እግል በደሎታት ለነስአት መባደረት ዲብ ተሐምድ ስካን ለአረዎ መሰባል ሐመደት። እት ደንጎበ እት ሽቁል ዶር ፍንቱይ እግል ለአግደው ምን ሜጀር ጀነራል ረመዳን ዑስማን አውልያይ ሸሃዳት ከበተው። እግል እሊ መርከዝ ፋግዖት ሂብት ለህሌት ስሜት ኬርታ፣ ዲብ ድዋራት ስጋደት ዐሾርም ለትትረከብ ወሰነት 1985 መስተዕምራይ ንዛም አቶብያ ለትደውሸሸ ዲያ እስትራትጅየት አካን ተ። ዲብ ወርሕ ኦጎስት ሰነት 2017 ለተዐለነ ክራይ አብያት ብሕተ እግል ለትቀረር ለፈግረ ሐዲስ መምሬሕ ዲብ ኩሉ ድዋራት ፈዓሊ እግል ልግበእ ዲበ ልሸቀ ዲብ ለሀለ ወክድ ዲብ አቅሊም ምግብ ወራታት ቀረሮት ክራይ አብያት እግል መአሰሳት ለገብእ አብያት ብሕተ ክምሰል አንበተ ተሐበረ። መክተብ እዳረት ክራይ አብያት አቅሊም ምግብ ዲበ ሀበየ ሐብሬ ሀደፍ ለመምሬሕ ምነ ናይ ሰከን ክምሰል ኢልትፈንቴ እንደ ሐበረ፣ ዲብ ክል ወጠን ኦሮት ወለሳወ ንዛም ዐውል ክራይ እተ ክምሰልሁመ ዕላቃት ለልአትካሩ ወለልትካረው ለቀርራ ወለራቅብ መምሬሕ ዋድሕ እግል ለህሌ ክምሰል ሰደ ሸርሐ። እብ አሳስ ለእብ እዳረት አቅሊም ፋግር ለሀለ መምሬሕ ለልአትካሩ ቀደም እለ እበ ሳወ ዐውል ክራይ ምን ልውሕድ ናይ ክልኤ ሰነት እትፋቅየት ሐዳስ እግል ሊደው እግሎም፣ ዲብ ሐደሶትመ ምን ልውሕድ ዲብ ክልኤ ሰነት እግል ለአትሐድሶ እግሎም ለጀብር ቱ። እሊ መምሬሕ ሐዲስ ኩሩያ ምነ ዐለ መአሰሳት እግል ልፍገር ምነ ከስሳ ቤት ፍርድ ሐቆለ ኢትቀረረ፣ ለልአትካሬ እትፋቅያት እግል ልጀድድ እግሉ ክምሰል ቡ፣ ለልአትካሬ እትፋቅየት ክራይ እግል ለሐድስ ሐቆለ ኢሐዛ፣ ለከስሶም ርከስ ለልሐድስ መካትብ ሕኩመት እግል ለኩሩይ አው እጁር ለሀላ እትፋቅየት ክራይ እንደ ኢጠልቦ ምኑ፣ ዐምልየት ተጅዲድ ሩክሰት እግል ለአትምሞ እግሉ ክምሰል ቀድር ወዴሕ። ምቅያስ ክራይ ናይላ ሰከን ለኢገብእ አብያት፣ ዲብ ፊሔ አብያት እብ ምትር መረበዕ ለልተንከብ ወዲብ 10 መንጠቀት ክራይ ለትካፈለ ክምሰልቱ ልትአመር። እትሊ ወክድ እሊ ዲብ አቅሊም ምግብ ለበርናምጅ ለለአትመቃርሕ ኦሮት መክተብ መርከዚ እንደ ዳላ፣ ዲብ ለበዝሐ ምዴርያት መካትብ እንደ ከሰ ለሽቅል እንቡት ህላ። እት አቅሊም ዐንሰበ ምዴርያት አስማጥ ወሐልሐል እግል አድመኖት ነዳፈት ድዋር ለልትሐመስ ሽቅል ሰርግል ሀለ። ክልል ምዴርየት እት ሰነት 2008 እበ አንበጣዩ ምጅተማዕ ለመርሕ ወራታት ምዴርየት ሐልሐል 87 ምእታይት ናይለ ወራት ሰበት ሰርገለ መሰል ሰኔት ጋበት ክምሰል ህለ ዲብ ምዴርያት አስማጥ ህዬ እብ ሰበብ ኢነዳፈት ድዋር ለመጽእ ሕማማት ዐደዮ እብ 18 ምን ምእት ክምሰል ነቅሰት አመረ። እተ ሐልፋይ ሐምስ ሰነት 34 ምን ምእት ምን ስካን አስማጥ መትነፋዕት መስተረሓት ጋብአም ክምሰል ህለው ተቅሪር ውዛረት ዓፍየት ለምዴርየት ዲብ ለሐብር፣ እት ረአስ ወራታት ነዳፈት ድዋር ዲብ ሐልፋይ ሰለስ ሰነት ዝያድ 21,000 ናሙስያት ዲብ ሸዐብ ክምሰል ትወዘዐ አፍሀመው። መስኡል ፈርዕ ውዛረት ዓፍየት አቅሊም ዐንሰበ ዶክተር ከሰተ ብርሃን ሰለሙን፣ ዲብ ክልኤ ለምዴርያት ስጅልት ለህሌት ዐውቴ እበ ከስስ ዲብ ሀበዩ ተውዴሕ፣ እብ ሽቁል ሕበር ዲብ ምጅተማዕ ተቅይር ጠቢዐት እግል ልምጸእ ልትሰርገል ለጸንሐ በራምጃት ለትትሐመድ ፍገሪት ትትረከብ ምኑ ክምሰል ህሌት ሸርሐ። ስካን ለምዴርያት እብ ጀሀቶም፣ መሕገዝ ደዋ ወአምቡላንሳት እግል ልርታዕ እንቡት ለሀለ ክልኢቶም ብና መአሰሳት ዓፍየት ወዐመሲ ለጸንሕ ዲብ መራክዝ እግል ልትመም፣ ዲብ ድዋራት ሸጋሊ፣ ኤራ ወሻከ ወግሬት ዕያዳት እግል ልትበኔ፣ ዲብ እዳራት ደዋይሕ መለብሶማ ዱሉይ ለሀለ ዐመሲ ለጸንሕ ዲብ መርከዝ እግል ልስኔ ጠልበው። እት ገለል ዐንዴ ምዴርየት ፎሮ ለህሌት መሻረከት ተዕሊም እብ ዓመት አንሳት ህዬ እብ ፍንቲት እግል ትዕቤ መትከምካም ደጊት እግል ልሰርገል ደረሰ ትላከው። ለደረሰ እግል ኤሬና ዲብ ሀበው ሐብሬ ብዝሕ ደረሰ አንሳት እብ ፍንቲት እብ ለትፈናተ አስባብ ነቅስ ሰበት ሀለ፣ እለ ሐል እግል ልርከብ ዲብ ዐቦት ፈሀም ለረከዘ ጅህድ እግል ልደቀብ ትፋነው። ሪም ምድር ውህዳይ ስነት አዳም ለኢበጽሐ ክምሰል ምስምሰ እንደ ትነስአ ለልትረአ አትካራም ምን ተዕሊም እግል ልሸነክ ለወጅቦ ክምሰልቱ እንደ ሸርሐው ለሀይበት ረአይ፣ አትፋዝዖት ትሩድ ወመትከምካም ደጊት ፍገሪት እግል ለሀብ ክምሰል ቀድር ሐብረው። ሙዲር ምዴርየት አወላይ ወምግባይት ደረጀት ገደም እብ ጀህቱ ዲብ ሀበየ ሐብሬ መሻረከት ደረሰ ምስል ብዝሒ ስካን ዲብ ትጃገር ሸበህ ምንማተ፣ መትከምካም ደጊት ምን ልሰርገል ምነ ሀለየ እግል ልወስክ ሰእየት ክምሰል ቡ ሸርሐ። ሓይሳም ወሓይሳም መጣበላትና እሊ እግሉ ታበል ዐልኩም አክባር ዐድ ቱ፣ ሐቆ ለሐጫን መትዐደይ ዲ አክባር ካርጅ መታብዐትኩም እንሴ። እብ መናሰበት ሰነት ሐዳስ ሐረከት ሸዐብ ምን ወእስክ ዲብ በትበዜሕ ዲዩ፣ ዲብ ዮም 31 ዲሰምበር ዲብ ምግባይ እንክር ኬንያ እበ ሳደፈ በቆት ትራፊክ ምን ለውሕደ 36 ነፈር ክምሰል ሞተው ዔማታት አክባር ምን ለባካ ሸርሐየ። ለሐዋድስ ናይ ሸዐብ አውቶቡሳት መዋሰላት ምስል ዐባይ መኪናት ጽዕነት ሐቆ ለዳጋሻ ክምሰል ጀራ ለሐበረው ሰብ መዝ ኬንያ፣ ዝያድ እዴ ለገብአት ዲዮም ዐስሮታት ሕኩራም ክምሰል ሀለውም አፍሀመው። ሰበብ ለብቆት እግል አምሮት ተሐቂቃት ገብእ ክምሰል ሀለ ምንመ ትሸርሐ፣ ዲብ ኬንያ እሊ ናይ 31 ዲሰምበር ከሳይር እንሳንየት እንዴ ሐበርከ፣ ዲብ ወርሕ ዲሰምበር ሌጠ 100 ነፈር እብ ብቆት ትራፊክ ክምሰል ሞተው ተቃሪር ለአክዶ። እት ዐድ እብ ብቆት ትራፊክ ዲብ ክል ሖል ምን ለውሕደ 12 ነፈር ክምሰል መይቶ እድንያይት መነዘመት ዓፍየት ተአክድ። ምን ሐዋድስ ናይ ሰነት ሐዳስ እንዴ ኢንረይም፣ ሕኩመት ብራዚል መስኩበት አልኤላት ሰነት ሐዳስ እግል አድመኖት ዐስሮታት አላፍ ቅዋት አምን ወፖሊስ ዲብ መዳይን ፋረት ህሌት። ለሕኩመት ዲብ ለሳምን ሌጠ ዲብ በዐዳም ምን ለውሕደ 3 ሚልዮን ቤጽሐት እግል እተው መስኢት ክምሰል ወዴ እቶም ዲብ ተሐብር ደማን መስኩበት አከዶት አሳስያይ ክምሰልቱመ ተአክድ። ለወራታት ተዕቅቢት ሐቆለ ሰነት ሐዳስመ እግል ልተላሌ ክምሰልቱ ሰብ መዝ ብራዚል ሐበረው። እት ብራዚል ምስል ዐደዮት መኸደራት እበ ልትጻበጥ ጀራይም አርዌሕ ብዝሓም አንፋር ክምሰል ፈኔመ ተቃሪር ሸርሖ። ብዝሓት ድወል እብ ፍንቱይ ህጁማት እርሃብ ገብእ ዲበን ለጸንሐ ድወል ኦሮባ መናሰበት ሰነት ሐዳስ ዐቅቢተን ድቁባት ክምሰል ሀለያ ልትሸረሕ ሀለ። እግል መሰል ሕኩመት ፈረንሳ መስኩበት እሕትፋል ሰነት ሐዳስ እግል ተአድምን ዝያድ 110,000 አንፋር ውሕደት አምን ፖሊስ ወዴሽ ፋረት ህሌት። ሸሪከት ጋዝ ጠቢዒ ሩስያ ጋዝፕሮም ዲብ ሰነት 2018 ዲብ ድወል ኦሮባ ዕልብ ቅያሲ ለጸብጥ ተስዲር እግል ትሰርግል ስታት አው ኤታን ዋድየት ክምሰል ህሌት ሐበረት። በአሳስ ሐብረ ሰብ ሰልጠት ለሸሪከት ምን ለውሕድ 180 ቢልዮን ምትር ሙክዓብ ጋዝ ጠቢዐት እብ ሸክል ተስዲር እግል ትንዳእ በርናምጅ ክምሰል በ፣ እሊ ቅያሲ እሊ ዲብ ታሪክ ናይላ ሸሪከት ናይ ሰልፍ ክምሰል ተ ተአመረት። እት ኦሮበ ሌጠ እንዴ ኢገብእ፣ ዲብ ድወል አሜሪካ ወኤስያመ ቅያስ ተስዲር እግል ሊዚድ ክምሰልቱ ለሸሪከት እብ ተውሳክ ሕብርት ህሌት። ኦሮ መሰለሰ ጠለባት ጋዝ ጠቢዐት ድወል ኦሮበ ክምሰል ተተምም ለሸረ ሸሪከት ጋዝፕሮም፣ ዲብ ሰነት 2017 ምን ለውሕድ 37 ቢልዮን ዶላር እተይ ክምሰል ረክበትመ ተቃሪር ሸርሖ። ምናተ ዲብ ፍንጌ ሩስያ ወድወል ምውዳቅ ጸሓይ ክሉቅ ለሀላ ፍንጌር ጂኦሲያሰት ዲብ ሄራር ናይለ ሸሪከት ተእሲር እግል ሊዴ ብዝሓም ጀሃት ፈርሀቶም ሸርሖ ዐለው። ሓይሳም ወሓይሳት መጣብላትና ሰነት 2018 ሰነት ሰላም፣ ሰነት ኬር ወበርከት እግል ሊደነ ዲብ ንተምኔ፣ እግል ዮም ምሴት ዱሉይ ዐለ አክባር ዲላ ታማ። ሰላመት ንትርኤ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና። ሓድሽ መስመር ፈነወ ኣገልግሎት ቴሌቪዥን ኤርትራ፣ ድምፂ ሓፋሽ ኤርትራ፣ ሬድዮ ዛራን ሬድዮ ኑማን ኣብ ኣራብሳት ጀሚሩ ኣሎ። እዞም ዝስዕቡ ተኸታተልቲ ነዚ ተጠቒሱ ዘሎ ኣሃዛት ብምእታው ንፈነወ ኣራብሳት ኣብ Ku ባንድን C ባንድን ክከታተሉ ከም ዝኽእሉ ንሕብር። ኣብ ኤውሮጳ፣ ማእከላይ ምብራቕ፣ ሰሜንን ቀርንን ኣፍሪቃ በዚ ዝስዕብ መስመር፣ ኣራብሳት ባድር 4፣ Ku ባንድ 26 ዲግሪ ኢስት፣ ፍሪኮንሲ 11938 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ኣብ ኣህጉር ኣፍሪቃ ብምልኡ በዚ ዝስዕብ መስመር፣ ኣራብሳት 5 C፣ C ባንድ 20 ዲግሪ ኢስት፣ ፍሪኮንሲ 3884 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ሚኒስትሪ ዜና።